ህሌኩም ቃድረት ሰላመትነ ትከበቶ ሓይሳም ወሓይሳት መታቅብለትና ምን እለ እንዴ ትሌነ አክባር ለሰዓት ክንቀድም እግልኩም ቱ። ከእብ ዐበይ አርእሱ ንበድር። ሜርሐት ስዑድያ፣ መስር ወህንድ መናሰበት 34 ዒድ ሕርየት ኤረትርያ ልእኮታት አሰናይ ነድአው። እብ መናሰበት 34 ዒድ ሕርየት ኤረትርያ ዕፈ ዓዳት ዲብ ሲኔመት ሮማ መዲነት አስመረ ገብአ። ዐጃይብ ፈራሰት ለገብአ ዲብ አካናት ተእሪክ እብ ገበይ ንዝምት እግል ልትባጻሕ ሊካት ቀደመት። እትሓድ አውሮፓ ወብሪጣንያ ዲብ ቀድየት ድፋዕ፣ አምን ወትጃረት ወጀለቦት ዓሰ ለረከዘ እትፋቅ ሐዲስ ክምሰል ፈርመው ተአመረ። ሜርሐት ድወል አውሮፓ ምስል ርኢስ አሜሪካ ዶናልድ ትራምፕ ዲብ ቀድየት ዩክሬን ሀድገው። ድወል ምውዳቅ ጸሓይ እግል ዩክሬን ዲብ ደማር ላለአበጽሕ ምስዳር ነስእ ክምሰል ህሌት ሕኩመት ሩስያ አትዐገበት። አርእስ አክባር ታብዐክም፣ አዜ ዲብ ተፋሲል አክባር እግል ንትዐዴ ብኩም። ሜርሐት ስዑድያ፣ ጀምሁርየት መስር ወህንድ እብ መናሰበት 34 ዒድ ሕርየት ኤረትርያ ዲብ ሸዐብ ወሕኩመት ኤረትርያ ልእከት አሰናይ ነድአው። እብ አሳስ እሊ፣ መልክ ስዑድ ሰልማን ቢን ዐብደልዐዚዝ ወወሊ አልዐህድ መሐመድ ቢን ሰልማን፣ ርኢስ ጀምሁርየት ምስር ዐብደልፈታሕ አልሲሲ ወርኢስ ጀምሁርየት ህንድ ድሩፓዲ ሙርሙ፣ እብ ስሞም ወስም ድወሎም ወሕኩማቶም ዲበ ነድአወ ልእከት፣ እግል ርኢስ እስያስ አፈወርቂ ዓፍየት ታመት ወእግል ኤረትርያ ወሸዐበ ህዬ ሰላም ወመትቀዳም ተምነው። ለሜርሐት እንዴ አትለው፣ ዕላቃት ድወሎም ምስል ኤረትርያ እግል ልደቀብ ወልትጠወር እግል ልክደሞ መዳላዮም አከደው። እብ መናሰበት 34 ዒድ ሕርየት፣ መርባይና ዳሬዕና እባ ትብል ስቅራት እግል ዐዙመት ለገብአት እግሎም ለአዳለ ዕፈ ዓዳት፣ ማለ 18 ማዩ ዲብ አስመራ ሲኔመት ሮማ ገብአ። እትሊ እብ መዓወነት ልጅነት ዓያድ ወጠን ወመፈወድየት ዓዳት ወርያደት ለአዳለ ክልኤ ሳዐት ወሰር ለአተላለ በርናምጅ፣ ግድለ ሕርየት ወሕሽመት ስያደት ለአሸርሕ ሕላይ ድራማታት፣ እብ ሙሲቀት ለአተላ ድራማታት ወአሽዓር እብ ለትፈናተ ሀገጊት ዐድና ትቀደማ። ፍረቅ ዓዳት ስስዒት ስኒት፣ አድማስ ስብሪት ወሜራስ ህዬ ለአጽበጥ ለአግመለት ስስዒት ቀደመያ። ለበርናምጅ እብ ኤሪ ቲቪ ሙባሽር ክምሰል ቀደማ ወሕሽመት እግል ጀላብ ሕርየት ወስያደት ለሐልፈው ሹሀዳእ እንዴ ቤለው መታቅብለት ዲብ ሀበው ረአይ፣ ክእነ ለመስል በርናምጅ እግል ውሕደት ወውፋቅ ሸዐብ ለአሸሬሕ ወለአደቅቡ ሰበቱ እግል ልተላሌ ትፋነው። ዒድ ሕርየት ዲብ ዐድ ወካርጅ እብ ነያረት እግል ልትዓየድ ቀደም እላመ እብ አጀኒት ወምስኩናም ዲቦም ለረከዘ ዕፈ ዓዳት ዲብ አስመረ ክምሰል ገብአ ልትፈቀድ። ዐጃይብ ፈራሰት ለገብአ ዲብ አካናት ተእሪክ እብ ገበይ ንዝምየት እግል ልትባጻሕ ለገብእ ወተእሪክ ወመሰባል ዲብ አጅያል ሐዲስ እግል ልትዐዴ፣ ዲብ ዮም 17 ማዮ ዲብ ስጋደት መስሐሊት ወገንፈሎም ምዴርየት ሐመልማሎ ዝያረት ገብአት። ተፋሲል ናይ እሊ ከበር ሳልሕ ሙሰ ወድ ሐቢብ እግል ልቀድሙ እግልናቱ። ዐጃይብ ፈራሰት ለገብአ እቱ አካናት ታሪክ እብ ገበይ ንዝምት እግል ልትበጻሕ ወለገብአ ታሪክ ወመትሰባል ህዬ እብ ዋጅብ ዲብ አጅያል እግል ልትዐዴ፣ ዲብ ዮም 17 ማዮ እት ስጋደት መስሐሊት ወገንፈሎም ሙዴርየት ሐመልማሎ ዲበ ገብአ በርናምጅ ዋርሳ እትፋቃት ቀደመ። ሀደፍለ ዝያረት እብ መናሰበት 34 ዒድ ሕርየት ለትነዘመ፣ ደረሰ፣ ሸቃለ ሕኩመት ወአንፋር ቅዋት ድፋዕ ወስካን እዳራት ደዋይሕ ግዝግዛ፣ ሐመልማሎ፣ ዋዝንተት ወገንፈሎም ለብእቶም ዝያድ 1300 ሸባብ ለሻረከው እቱ በርናምጅ፣ ለታሪክ ምን ሰብ ወቀይ እግል ልስምዕዎ ወልውሮሱ ለአመመ ክምሰልቱ ተሐበረ። እተ ባካት እብ ሰበት ለገብአ መዓርክ ለትሰጀለ ዐውቴ ወለትደፈዐ እስትሽሃድ ሸሬሕ ለሀበው ሙናድሊን ገዳይም፣ ሕርየት ኤረትርያ እብ ዐውል ቃሊ ለመጽአት ክምተ እንዴ ሐበረው፣ ለሐልፈ እብ ዋጅብ አመሮት እግል ለመጽእ ወክድ ለትወድዩ ጅህድ ሰበት ሰዴ፣ ሙጅተመዕ እብ ዓመት ዓኢላት ህዬ እብ ፍንቲት እግል ለአተላልዉ አትፋቀደው። ሙሻርከት ህዬ ለበርናምጅ ዲብ አሌላት ዒድ ሕርየት ምን ገብአ፣ ለዘት ወተርጀመት ፍንቲት ክምቡ እንዴ ሐበረው፣ ዝያድ እግል ልትከደም እቱ ተሐሰበው። ለሙናሰበት እብ በርናምጅ ፈን ለተሌት ዐለት። እት መዲነት ከረን 30 ኪሎ ሜትር እብ እንክር ቅብለት ለህሌት መስሐሊት፣ ዲብ ወሬሕ ማርስ ሰነት 1988 ምስል አባይ መዓርክ ትሩድ ለገብአ ዲባ ወምናደው ለተርፈ አባይ ለትደውሸሸ እተ ዲብ ገብእ፣ እት ከጥ ሐመልማሎ ግዝግዛ ለህሌት ገንፈሎም ህዬ፣ ዲብ ሰነት 1976 እግል ዝያድ 30 አምዕል መዓርክ ክቡድ ለገብአ እተ አካን ታሪክ ተ። እብ መናሰበት 34 ዒድ ሕርየት፣ ፍርቀት ዓዳት ንስሪ ናይ ቅያደት ምፍጋር ጸሓይ፣ ዲብ ለትፈናተ ድዋራት አቅሊም ግብለት በሐር ቀያሕ እግል ሸዐብ ወዴሽ ዕፌ ቀደመት። ለዕፌ ምን ዮም 9 አስክ 18 ማዩ ዲብ ረሓይታ፣ ኪሎማ፣ አቦ፣ ሐርሲሌ፣ ጊብዶ፣ ዱሕቱም፣ ደባይሲማ፣ አላሌ ወበይሉል ክምሰል ቀደመ ወኪል ኤሪና ሐበራ። ለበርናምጅ እብ ክሉ ሀገጊት ለልትቀደም ሐዲስ ወገዲም ፈርያት ፈን ለአከምክም ዕፌ ዝያድ ክምሰል አግሞለዩ መመቅርሐት ለፍርቀት ሸርሐው። ፍርቀት ዓዳት ንስሪ ምን ዮም 23 አስክ 26 ማይ ዲብ መዲነት ዐሰብ ዲበ ገብእ ዕፌ ዓዳት ክምሰል ቀድማ ተአመረ። ዲብ ምዴርየት አፍዐበት ዲበ ሐልፈያ 34 ሰነት ሕርየት ጅህድ ለገብአ ዲብ መትከምካም ደገጊት እት ዐበው ደገጊት ወአጥፍሖት መናበረ ሸዐብ ዶር ዐቢ ክምሰል ቀደመ ሙዲር ለምዴርየት ሐበራ። ተፋሲል ናይ እሊ ከበር ሳልሕ እድሪስ ገማ እግል ልቀድሙ እግልናቱ። ዲበ ለሐልፈያ 34 ሰነት ሕርየት ጅህድ ለገብአቱ መትከምካም ደገጊት፣ እት ዐቦት ደገጊት ወአጥፍሖት መናበረ ሸዐብ ዶር ዐቢ ከም ቀደመ፣ ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ ሸርሐ። ለዲብ ከጥ ከረን አፍዐበት፣ አፍዐበት ቆሮራ ወአፍዐበት ሽዕብ ለህለየ ደገጊት፣ ፈድል እብ ሕኩመት ለዳላ መአሰሳት ከደማት እጅትማዕየት፣ ሸዐብ ዝያድ እግል ልትከምከም እተን ልትናየት ከም ህላ እብ ተውሳክ ሐበራ። መትመዳድ ከደማት ተዕሊም እበ ከስስ አሰይድ አሕመድ፣ ዲብላ በዝሐ እዳራት ደዋሒ ምን ረውደት እስክ ምግባይ ደረጀት ለለአደርሰ መዳርስ፣ ዲብ አፍዐበት፣ ቀልሃመት ወቃምጬወ ህዬ፣ ምን ረውደት እስክ ካልኣይ ደረጀት ከደማት ተዕሊም ንዙም ለለሀይበ መዳርስ ከም ህለያ አብርሃ። መጃል ዓፍየት እበ ከስስ፣ እብ ዓመት ምን ኑቃጥ እስክ እስብዳልየት ለሸቄ መአሰሳ ዓፍየት ከም ህለያ እንዴ ሐበራ፣ እት ጋድም ሐሊብ፣ ፈልከት ወቀልሀመት ዕያደት፣ ዲብ ቃምጬዋ መርከዝ ዓፍየት ወዲብ መዲነት አፍዐበት ህዬ አላት ጥዉር ለተዐንደቃ እስብዳልየት ከም ህሌት ወደሐ። አፍዐበት ምን ሕርጊጎ እንዴ ትበገሰ፣ እብ አስመራ ወከረን ለለሐልፍ ከደማት ከርሀበት፣ ባንካት ወማይ ልዳሌ እግላ ዲብ ህላ፣ ምን ከረን ወባጽዕ እንዴ ትበገሰ አፍዐበት ለለአቴ ገበይ ረድምየት እግል ከደማት መዋሰላት መርሀየ ጋብአት ከም ህሌት ኤሬና ለሰአለቶም መዋጥኒን ሐበረው። ምዴርየት አፍዐበት ዲብ አቅሊም ቅብለት በሐር ቀያሕ ፊሔ ወብዝሔ ሸዐብ ዲብ አወላይ ደረጀት ለትትረተብ ዲብ ትገብእ፣ 14 እዳረት ደዋሒ ከምክም። ዲብ ሐስያት ምፍጋር ጸሓይ ምዴርየት ሰንዐፈ ዲብ በቃዐት ወመሻረከት ዲብ ተዕሊም እብ ፍንቲት ህዬ ናይ አንሳት ተእሲር ለቡ መሻክል እንዴ ትሌለ ሐል እግል ልርከብ ለአመመ መሕበር ጎማት ዲብ ዮም 14 ወ15 ማዩ ገብአ። እተ ዲብ መዲነት ሰንዐፈ ለገብአ መሕበር ጎማት ሄራር 34 ሰነት ለአሸሬሕ እብ ዓላብ ለተለ ተቃሪር ቀደመ ወተሀደገ ቱ። እብ አሳስ ለገብአ ህድግ ለኢመትከምካም ደገጊት፣ ሪም መዳርስ፣ ኢፈህም ዋልዴን፣ መቀምጨይ ደገጊት፣ ህዳይ ስነት አዳም ለኢበጽሐያ ናይ እቅትሳድ ወእጅትማዕየት መሻክል ወኢመትሐሳር ደረሰ ወኢሀለዮት መድረሰት ቦርዲን እተ ክምሰልሁመ መናበረት ስብክ ወስግም አግደ ሰበብ አትካራም ደረሰ ክምሰልቱ ትሸርሐ። ሙዲር ናይላ ምዴርየት አሰይድ እድሪስ ዐሊ ሽክር ዲብ ቀደመየ ከሊመት፣ ሄራር ናይ ተዕሊም ገብእ ለሀለ ፊራሩ እግል ትትአመር ጌማም ወህድግ ምን ልትነዘም ምህም ክምሰልቱ እንዴ ሐበራ፣ ዲብ እሊ እንዴ ትፈረጋ መካስብ እግል ልትፈረግ ወልትሐፈዝ ክምሰል ሰዴመ አፍሀማ። መስኡል ፈሬዕ ተዕሊም አቅሊም ግብለት መምህር ህብትዝጊ ኪዳኔ እብ ጀህቱ፣ ዲብ ሐስያት ምፍጋር ጸሓይ ምዴርየት ሰንዐፈ እበ ገብአት ድራሰት ለትሌላ መጋድዕ ወተሐድያት እግል ልርታዕ ምስዳር እግል ትትነሳእ ክምሰል ተአትሐዜ እንዴ ሐበራ፣ መሕበር ለገብእ ዲብ ህድግ ዲብ እሊ ጋር እሊ ሰኒ ክምሰልቱ ሸርሐ። ሙዲር ዓም ቅስም ከደማት እጅትማዕየት አቅሊም ግብለት አሰይድ ቀልአብ ተስፋስላሴ ህዬ፣ መሻክል እንዴ ፈረከ ሐል ባሰሮት ሌጠ እንዴ ኢገብእ፣ ክፋል ናይለ ሐል እንዴ ገብአከ ለትትሐዘ በቃዐት ለመሬሕ ክምሰልቱ እንዴ ሐበራ፣ ዶር ክለን ጀሃት ሕኩመት፣ መስኡሊን እዳራት ደዋይሕ ወምጅተማዕ እግል ሊዚድ ላካ። ዲብ ሐስያት ምፍጋር ጸሓይ ምዴርየት ሰንዐፈ ሐተ መድረሰት ካልአይት ደረጀት፣ ክልኤ ናይ ምግባይት ወ10 ናይ መአንብታይት ለብዲቡ መዳርስ ሀላ። እብ ፈደሬሽን ኮበሪት እገር ኤረትርያ እንዴ ትነዘመት ዲብ አስመረ ወከረን ገብእ ለዐለት ሻምፕዮን አንድየት ኮበሪት እገር ኤረትርያ፣ ማለ 18 ማዮ እብ ዐውቴ ናዲ ደንደን ናይ ውዛረት ድፋዕ ተመት። ዲብ ዮም 27 አብሪል ዲብ መዲነት ከረን ለትከሰተት ሻምፕዮን አንድየት ኮበሪት እገር ኤረትርያ፣ ምን አቃሊም ጋሽ በርከ፣ ግብለት፣ ምግብ፣ ዐንሰበ ወቅብለት በሐር ቀየሕ ለመጸው ሴዕ ናዲ ሻረከው እታ። እትሊ ዲብ 33 አምዕል አርበዕ ትልህያ ለገብአት ዲበ ጅግረ፣ 36 ትልህያ ዲብ አስመረ ወአርበዕ ዲብ ከረን ገብአያ። ዲብ ነሃየት ለሐልፈው አንድየት ደንደን ወበሐር ቀያሕ ዲብ መዲነት ከረን ዲበ ወደወ ትልህያ ናይ ናዲ ደንደን እግል ካልአይት ኢነቱ ሻምፕዮን እንደ ገብአ፣ 100,000 ናቅፋ ወመዳልየት ደሀብ ሰርጋ። ዲበ ፈተሽ ርያደት ጋምል ለዐለ በርናምጅ ካቲመ ሓክም አቅሊም ዐንሰባ ሰፊር ዐብደለ ሙሰ ወርኢስ ፈደሬሽን ኮበሪት እገር ኤርትርያ ጳውሎስ ወልደሃይማኖት ለብዲቦም ሰብ ሰልጠት ሕኩመት ወብዕዳም ሓድራም ዐለው። እብ መናሰበት 34ይ ዒድ ሕርየት ለአትነዘመ ሰዐይ ሕብር ሕርየት ብድረ አትሌቲክስ ዲብ ዮም 18 ማዩ ዲብ መዲነት ደቀምሐሬ ገብአ። ዲበ ዝያድ 80,000 ናቅፋ ጀዋኢዝ ለፈግረ እግሉ በርናምጅ ርያደት እብ ቅስም ዓዳት ወርያደት አቅሊም ግብለት ወእዳረት ምዴርየት ደቀምሐሬ ለአትነዘመ ዲብ ገብእ፣ ዮም ዓመት እግል ካልአይት ኢነቱ ገብእ ክምሰል ሀለ መማቅርሐት ለበርናምጅ ሐበረው። ዲባ ምን ምዴርያት አቅሊም ግብለት ወአንድየት አትሌቲክስ ግብለት፣ ምግብ ወደንደን 53 አዋልድ አንሳት ወ68 ውላድ አትሌታት ለሻረከው ዲባ ብድራ አንሳት 3000 ምትር ወ10,000 ምትር፣ ውላድ ህዬ 5000 ወ10,000 ምትር መሳፈት ለገልበበት ተ ለዐለት። እብ አሳስ ለትረከበት ፍገሪት ዲብ ናይ 3000 ምትር ናይ አዋልድ አወላይት አትሌት ሕሪተ ሀብቴ፣ ዲብ ናይ 5000 ምትር ውላድ ህዬ አትሌት ተክለሃይማኖት ብርሃነ ክልኢቶም ምን ምዴርየት ዐዲ ኳላ ተዐወተው። ተጃርብ ላቦም አትሌታት ለሻረከው ዲበ ብድረ 10,000 ምትር ህዬ፣ ምን አዋልድ ኦሎምፒካይት አትሌት ራሄል ዳንኤል ወምን ውላድ ህዬ አትሌት አማንኤል በርሄ ምን ናዲ አቅሊም ምግብ ዕዉታም እንደ ገብአው ተዐወተው። ሙዲር ምዴርየት ደቀምሐረ አሰይድ የማነ አበራ ዲበ አስመዐያ ከሊመት፣ ለብድረ ዲበ ሐርብ ካቲመ እግል ሕርየት ለገብአ ዲበ ደቀምሐረ ምን ገብአት ፍንቲት ክምሰልተ እንደ ሐበራ፣ ለበርናምጅ እግል ልትዐወት ለአከድመው ጀሃት ሐመዳ። ሙዲር ዓም ቅስም ዓዳት ወርያደት አሰይድ አብርሃም ዮሃንስ እብ ጀቱ፣ ብድረ ክፋል ናይለ እግል ገማል ዒድ ሕርየት እብ ደረጀት አቅሊም ገብእ ለሀላ መዳሊት ክምሰልተ እንደ ሐበራ፣ ለትርኤት መሻረከት ሐመዳ። እት ደንጎባ ለተዐወተው ናይ ካስ ወመዳልያት ወማል ጀዋኢዝ ሰለመው። ከሐይሳም ወሐይሳት መታቅብለትና፣ አስክ እለ ለታብዐኩም አክባር ቀበት ዐድ ቱ ለዐለ፣ ሐቆለ መትዐደይት ዲብ አክባር ካርጅ ንትዐዴ። ዲብ አክባር ካርጅየ፣ ዲብ እትሓድ አውሮፓ ወብሪጣንያ ዲብ ቀድየት ድፋዕ፣ አምን ወትጃረት እተ ክምሰልሁመ ጀለቦት ዓሰ ለአረከደ እትፋቅያት ሐዲስ ክምሰል ፈረመው ሸርሐ። እሊ ለሸርሐ፣ ዮም 19 ማዩ ዲብ መዲነት ለንደን ዲበ ገብአ ሐቆ ሰነት 2020 ናይ ሰልፍ ወዕለ እትሓድ አውሮፓ ወብሪጣንያ ቱ። ለእትፋቅ መአሰሳት ብሪጣንያ ዲብ እትፋቅያት ዐባይ ድፋዕ እትሓድ አውሮፓ ክምሰል ሻርክ ገበይ ለአቀፍር ክምሰልቱ ሰብ ሰልጠት ክልኤ ለጀሀት ሐበረው። እምበል እሊ እትሓድ አውሮፓ አስክ ደንጎበ ሰነት 2038 ዲብ ማይ ብሪጣንያ ወራታት ጀለቦት ዓሰ እግል ሊዴ ለአሳምሕ ቱ። እብ ተውሳክ ክልኤ ለጀሀት ክምሰል ክፋል ናይለ እትፋቅየት ዲብ ክለ አውሮፓ ሸባቦም እብ ቀሊል እግል ልትሐረኮ ወልሽቀው ዲበ ለአተቅድር ጋራት ክምሰል አትፋህመው ልትሀደግ ሀላ። ከሐይሳም ወሐይሳት መታቅብለትና፣ አስክ እላ ለታብዐኩም አክባር ዲብ እላ አትሙማም ህሌና። በኪት አሌላት ዒድ ሕርየት ዲብ እምብል አደት ተተሌ በራምጃትና እግል ንትዐዴቱ ከርእስ አክባር እግል እድገም እግልኩም። ሜርሐት ስዑድያ፣ መስር ወህንድ እብ መናሰበት 34ይ ዒድ ሕርየት ልእከት አሰናይ ነድአው። እብ መናሰበት 34ይ ዒድ ሕርየት ዕፌ ዓዳት ዲብ ሲነማ ድራማ መዲነት አስመረ ገብአ። ዐጃይብ ወፈራሰት ለገብአ ዲብ አካናት ታሪክ እብ ገበይ ንዝምት እግል ልትባጻሕ ሊካት ቀደመት። እትሓድ አውሮፓ ወብሪጣንያ ዲብ ቀድየት ድፋዕ፣ አምን ወትጃረት ጀለቦት ዓሰ ለረከደ እትፋቅያት ፈረመው። ሜርሐት ድወል አውሮፓ ምስል ርኢስ አሜሪካ ክምሰል ለሀድጎ ተአመራ። ወድወል ምውዳቅ ጸሓይ እግል ዩክሬን ዲብ ደማር ለልአበጽሕ ሰዳይት ዋድየ እግላ ክምሰል ህለ ሩስያ አትዐገበት። ከሐይሳም ወሐይሳት መታቅብላትና አክባር እትለ ተመ። ወቅት በኪት ዲብ ንተምነ ንሳረሕ ምንኩም።